ཇུ་ལེ་ཞུས་ཏེ་ནང་། ཏེ་ནེ་ཡང་ང་ཏང་དེ་རིང་རྗེ་བཙུན་འཕགས་མ་སྒྲོལ་མའི་ཏེ་ནེ་རྒྱུད་ཀྱི་རྒྱལ་པོ་ཕྱག་འཚལ་21མའི་རྣམ་བཤད་ཞུ་ཡིན་ཅིག་ནང་། ད་མདང་ང་ཏང་ཏེ་ནེ་རྗེ་བཙུན་སྒྲོལ་མ་ཀའོ་ཏེ་ནེ་ང་ཏང་ཚིགས་བཅད་དེ་ཡང་ན་ཤོ་ལོ་ཀ་ཏེ་ནེ་18པའོ་ཚར་ཏེ་ད་དེ་རིང་ཏེ་ནེ་ང་ཏང་ཤོ་ལོ་ཀ་19པ་ཡང་ན་ཚིགས་བཅད་19པའོ་ཏེ་ནེ་ང་ཏང་སྒྲོལ་མ་སུའ་སྐྱབས་སུ་སྐྱོད་དེ་ནོག། ད་ཀ་སྒྲོལ་མའི་ཏེ་ནེ་མཚན་ནི་ནོག་ཞུ་ན་འོ་ད་ཏེ་ནེ་སྡུག་བསྔལ་སྲེག་བྱེད་ཀྱི་སྒྲོལ་མ་ཞུས་ཏེ། ཧ་ལ་ལེ་སྡུག་བསྔལ་སྲེག་བྱེད་ཀྱི་སྒྲོལ་མ་ཞུས་ཏེ། འོ་ད་ཏེ་ནེ་ད་མདང་ང་ཏང་ཏེ་ནེ་ཕྲིན་ལས་དང་པོ་གཉིས་པ་གསུམ་པའོ་ཚར་ཏེ་ད་དེ་རིང་ང་ཏང་ཕྲིན་ལས་བཞི་པ་བོ་ཏེ་ནེ་ཅི་ནོག་ཞུ་ན་འོ་ད་སྡུག་བསྔལ་སྲེག་བྱེད་ཀྱི་སྒྲོལ་མ་ཏེ་ནེ་སྒྲོལ་མ་ཁོང་ང་ཏེ་ནེ་རྩོད་པ་དང་རྨི་ལམ་ངན་པ་ཏེ་ནེ་སེལ་བའི་ཕྲིན་ལས། ཧ་ལ་ལེ་ཏེ་ནེ་འོ་ད་རྗེ་བཙུན་སྒྲོལ་མ་བདེན་པའི་ཏེ་ནེ་སྡུག་བསྔལ་སྲེག་བྱེད་ཀྱི་སྒྲོལ་མ་ཏེ་ནེ་ང་ཏང་ད་ཁོང་ངི་ཏེ་ནེ་ཕྲིན་ལས་ཙོགས་པོ་ད་ང་ཏང་ན་ཏེ་ནེ་རྩོད་པ་ཧ་ལེ། ཏེ་ནེ་ང་ཏང་ཁ་ཆུ་འབྱུང་ཅེས་ཡ་ཅིག་ན་ཅིག་ཡ་ཁ་ཡི་རྩོད་པ་དང་ཧ་ལ་ཏེ་ནེ་རྩོད་རྙོག་མང་པོ་ཡོང་ཅེས། འོ་ད་ཏེ་ན་ཙོགས་ལ་ཏེ་ནེ་ང་ཏང་རྨི་ལམ་ངན་པ་འོ་ད་ཏེ་གུན་ཏེ་ནེ་སེལ་བའི་ཏེ་ནེ་ཕྲིན་ལས་པོ་མ་ཏེ་ནེ་ཏེ་ནང་ནང་དམིགས་བསལ་ལི་སྡུག་བསྔལ་སྲེག་བྱེད་ཀྱི་སྒྲོལ་མ་ཡོད་པ་སང་ད་ཁོང་ལ་ཏེ་ནེ་ཕྲིན་ལས་སི་སྒོ་ནེ་འོ་ད་ང་ཏང་ཅི་ཅོས་ཏེ་ནོག་ཟེར་ན་བསྟོད་པ་ཕུལ་ལ་མཛད་དེ་ནོག་ཞུ་ཅེས་ནོག། འོ་ད་ང་ཏང་ཤོ་ལོ་ཀ་པོ་ཞུ་ན་ཚིགས་བཅད་པོ་ཞུ་ན། ཕྱག་འཚལ་ལྷ་ཡི་ཚོགས་རྣམས་རྒྱལ་པོ། ལྷ་དང་མིའམ་ཅིས་བསྟེན་མ། ཀུན་ནས་གོ་ཆ་དགའ་བའི་བརྗིད་ཀྱིས། རྩོད་དང་རྨི་ལམ་ངན་པ་སེལ་མ་ཞུས་ཏེ། འོ་ད་དང་པོ་ཏེ་ནེ་ཕྱག་འཚལ་ཞུ་ན་ཏེ་ནེ་ང་ཏང་རྗེ་བཙུན་སྒྲོལ་མ་ད་འཕགས་མ་སྒྲོལ་མ་21གི་ནང་ནེ་ད་དེ་རིང་ང་ཏང་ཏེ་ནེ་ཕྱག་འཚལ་19པའོ་ཧ་ལ་ཕྱག་འཚལ་ཏེ་ཏེ་ནེ་སྡུག་བསྔལ་སེལ་མའི་སྒྲོལ་མ་ཕྱག་འཚལ་ཏེ་འོ་ད་ཅི་ཕི་ཡ་ཏེ་ནེ་ང་ཏང་ཕྱག་འཚལ་ལོ་ཅི་ཕི་ཡ་ཕྱག་འཚལ་ཡིན་ཞུ་ན་འོ་ད་ལྷ་ཡི་ཚོགས་རྣམས་ཧ་ལ་ལྷ་ཡི་ཚོགས་རྣམས་ཏེ་ནེ་ཀ་བོ་ན་ཏེ་ལྷ་འོན་ཀ་འདོད་ལྷ་རིགས་དྲུག་གི་ལྷ་དང་། འོ་ཏེ་ནེ་འདོད་ལྷ་རིགས་དྲུག་གི་རྒྱལ་པོ་ཧ་ལ་ལེ། ཏེ་ནེ་གཙོ་བོ་རྒྱལ་པོ་ཀ་བོ་ཏེ་ནེ་འདོད་ལྷ་རིགས་དྲུག་པོ་ང་ཏང་ཅི་ནོག་ཞུ་ན་འོ་ད་འདོད་ལྷ་རིགས་དྲུག་ཞུ་ཁན་བོ་ཏེ་ནེ་བདེན་པའི་ད་ང་ཏང་རྒྱལ་ཆེན་རིགས་བཞི་ཞུ་ཁན་དང་། ཏེ་ནེ་33གྱི་ལྷ་ཞུ་ཁན་དང་། ཏེ་ནེ་འཐབ་བྲལ་གྱི་ལྷ་ཞུ་ཁན། དགའ་ལྡན་གྱི་ལྷ་ཞུ་ཁན། ཏེ་ནེ་འཕྲུལ་དགའ་ཞུ་ཁན་དང་། གཞན་འཕྲུལ་དབང་བྱེད་ཞུས་ཏེ་འོ་ད་འོ་ཏེ་དྲུག་པ་ཏེ་ནེ་ང་ཏང་འདོད་ལྷ་རིགས་དྲུག་གི་ལྷ་ཞུས་ཏེ་ཧ་ལེ། འོ་ད་འོ་ཏེ་འདོད་ལྷ་རིགས་དྲུག་པའི་ཏེ་ནེ་ལྷ་གུན་ནི་རྒྱལ་པོ་གཙོ་ཙོགས་པོ་ཏེ་ནེ་བརྒྱ་བྱིན་ཞུས་ཏེ་ད་ཨིནྡྲ། འོ་ད་བརྒྱ་བྱིན་དང་ཏེ་ནེ་དགའ་རབ་དབང་ཕྱུག་ཞུ་ཁན་བོ། འོ་ད་ཁོང་ཨིན་ཀ། ཏེ་ན་ནང་བཞིན་དགའ་རབ་དབང་ཕྱུག་དང་འོ་ད་ཏེ་ན་ནང་བཞིན་ཏེ་ནེ་ང་ཏང་གཟུགས་ཁམས་ཀྱི་ལྷ་ཧ་ལ་ལེ། གཟུགས་ཁམས་མི་ལྷའི་ཏེ་ནེ་ཡང་ལྷ་ཚང་མ་ལྷའི་ཚོགས་ཚང་མ་སུ་ཞུ་ཟེར་ན་ཏེ་ནེ་ང་ཏང་ཚངས་རིས། ད་ཚངས་རིས་ཞུ་ཅེས་པོ་ང་ཏང་ཅི་ཞུ་ནོག་ཟེར་ན་ཡང་ང་ཏང་ད་གཟུགས་ཁམས་གནས་རིས་17ཞུ་ཁན་ཡང་ནེ་ཏེ་ནེ་ང་ཏང་བསམ་གཏན་དང་པོ་ཞུ་ནོག་པ་ད་ལེ། བསམ་གཏན་དང་པོའི་ཏེ་ནེ་གནས་ཡོད་དེ་ནོག་པ། འོ་ཏེ་བསམ་གཏན་དང་པོའི་ཏེ་ནེ་གནས་ཀྱི་ཏེ་ནེ་གཡོག་མ་ཚང་མ། ད་ཏེ་བོ་ང་ཏང་ཚངས་རིས་ཞུས་ཏེ་ད་མ་མང་པོ་ཞུ་ཅེས་ཀྱག་ད་ཡུལ་ང་ཏང་ཞུ་དགོས་མེད་ཁན་མཛད། འོ་ད་ཚངས་རིས་ཀྱི་ཏེ་ནེ་ལྷ་དང་། འོ་ད་འོ་ཏེ་ཚངས་རིས་སི་ལྷ་གུན་ནི་རྒྱལ་པོ་ཏེ་ནེ་ཚངས་ཆེན་ཞུ་ཁན་དང་ཧ་ལ་ལེ། ཏེ་མེན་པའང་ཏེ་ནེ་ཡང་ང་ཏང་ལྷ་ཕལ་པ་མང་པོ་ཞིག་ཀའོ་ཏེ་ནེ་མ་ནེ་ད་ལྷ་ཡི་ཏེ་ནེ་གཙོ་ཙོགས་མེན་ཁན་ལྷ་ཕལ་པ་མང་པོ། འོ་ད་ཏེ་ན་ཙོགས་ལ་ལྷ་དང་མིའམ་ཅི་མ་ཞུ་ས་ཏེ་མིའམ་ཅི་ཡི་བསྟེན་མ་ཞུ་ཁན་བོ། ཏེ་ནེ་མིའམ་ཅི་ཞུ་ཁན་བོ་ཅི་ནོག་ཟེར་ན་མིའམ་ཅི་བོ་ཏེ་ནེ་ང་ཏང་དག་ས་ལེགས་སྦྱར་གུན་ནི་ན་སཾསྐྲྀཏ་གུན་ན་ཏེ་ནེ་ཀི་ན་ར་ཞུས་ཏེ་ཧ་ལ་ལེ། ཀའོ་ཏེ་ནེ་མིའམ་ཅི་ཞུ་ཁན་བོ་ད་ཏུ་ཞིག་གསུང་ཅེས་གསུང་ཚུལ་ཡོང་འདུག། ངོ་མ་ཏེ་ནེ་ང་ཏང་ལྷ་སྲིན་སྡེ་བརྒྱད་ཞུ་ཁན་ཞིག་ཡོད་ཀྱག་པ། ལྷ་སྲིན་སྡེ་བརྒྱད་ཞུས་ཏེ་ཡོད་དེ་ནོག། འོ་ཏེ་ལྷ་སྲིན་སྡེ་བརྒྱད་གུན་ཏེ་ནེ་ང་ཏང་མིའི་ལུས་ཧ་ལ་ལེ། མིའི་ལུས་སི་ནང་ཏེ་ནེ་སྤྲུལ་ཏེ་སངས་རྒྱས་སི་ཀ་ནེ་ཏེ་ནེ་ཆོས་ཉན་ན་ལ་ཡོངས་པ་ཏེ་ཀ་ནེ་ཏེ་ཟུག་ག་མིང་མིའམ་ཅི་ཞུ་ཁན་བོ་ཐོགས་ཏེ་ནོག་ཟེར་ཏེ་ད་ཏེ་ཟུག་ག་ཞུ་ཅེས་མ་མང་པོ་ཡོང་འདུག་ཧ་ལ་ལེ། ད་མིའམ་ཅིའི་རྒྱལ་པོ་ཏེ་ནེ་ལྗོན་པ་རྟ་མགོ་ཞུ་ཁན་དང་། ཏེ་ནེ་ང་ཏང་ཅི་ག་ཞུ་ན་དྲི་ཟའི་རྒྱལ་པོ། ད་དྲི་ཟ་ཞུ་ཁན་བོ་ང་ཏང་ད་དག་ས་ང་ཏང་སཾསྐྲྀཏ་གུན་ནི་ནང་ཅི་ཞུ་ཅེན་ཟེར་ན་ཏེ་ནེ་ ང་ཏང་གན་དྷ་ར་བ་ཞུ་ཅེན་པ་གན་དྷ་ར་བ། ཏེ་ནེ་གན་དྷ་ར་བ་རཱ་ཇ་ཞུས་ཏེ་ཧ་ལ་ལེ། འོ་ད་ཏེ་ནེ་དྲི་ཟའི་རྒྱལ་པོ་ཏེ་ནེ་ཟུར་ཕུད་ལྔ་པ་ཞུ་ཁན་ལ། ཏེ་ན་ཙོགས་ལ་ཏེ་ནེ་ང་ཏང་འཇིག་རྟེན་ནི་ནང་མ་ཏེ་ནེ་སྐད་གྲགས་ཧ་ལ་འཇིག་རྟེན་ནི་སྐད་གྲགས་ཅན་ཏེ་ནེ་ཚང་མས་ཏེ་ནེ་ད་ཅི་ཞུ་ནོག་ཟེར་ན་འོ་ད་འི་ཚང་མ་ཏེ་ནེ་བདེན་པའི་ད་ང་ཏང་དག་ས་ང་ཏང་འདོད་ལྷ་རིགས་དྲུག་ཞུ་བ་ཙོགས། ཏེ་ནེ་ང་ཏང་འདོད་ལྷ་རིགས་དྲུག་གི་རྒྱལ་པོ་ཏེ་ནེ་གཙོ་ཙོགས་ཚངས་བྱིན་ཞུ་བ་ཙོགས། རྒྱལ་པོ་བརྒྱ་བྱིན་ཞུ་བ་ཙོགས། ཏེ་ནེ་དགའ་རབ་དབང་ཕྱུག་ཞུ་བ་ཙོགས། ཏེ་ནེ་གཟུགས་ཁམས་སི་ལྷ་ཏེ་ནེ་ང་ཏང་ཚངས་རིས་ཧ་ལ་ལེ་ཀ་བོ་ཏེ་ནེ་ཚངས་རིས་ཏེ་རྒྱལ་པོ་ཚངས་བྱིན་ཞུ་ཁན་ཙོགས། ཏེ་ན་ཙོགས་ལ་ང་ཏང་མི་ཧེམ་ཅིའི་རྒྱལ་པོ་ཏེ་ནེ་འཇོན་པ་རྟ་མགོ་ཅན་ཞུ་ཁན། དྲི་ཟའི་རྒྱལ་པོ་ཟུར་ཕུད་ལྔ་པ་ཅན་ཞུ་ཁན་བོ་འོ་ད་འཇིག་རྟེན་ནི་ནང་བདེན་པའི་ཏེ་མ་སྐད་གྲགས་དང་ཆེན་མོ་ཅན་ནི་འཇིག་རྟེན་གྱི་ལྷ་ཧ་ལ་མཐུ་བོ་ཆེ། འོ་ཏེ་མཐུ་བོ་ཆེ་ཚང་མས་ཏེ་ནེ་རྗེ་བཙུན་འཕགས་མ་སྒྲོལ་མ་གཙུག་གི་ནོར་བུ་ཧ་ལ་ལེ་པ་ཏེ་ནེ་དབུའི་ནོར་བུ་ནང་བཞིན་ཅིག་ཁོང་རྗེ་བཙུན་མ། ཁོང་ངི་ཏེ་ནེ་རྗེ་བཙུན་མ་གཙུག་གི་ནོར་བུ་ཨིན་པ། གཙུག་གི་ནོར་བུ་ཁོང་རྗེ་བཙུན་མ་ཏེ་ནེ་ཁོང་ངི་ཞབས་མེ་ཞབས་པའི་ཏེ་ནེ་པདྨའི་ཟེའུ་འབྲུ་ཞུས་ཏེ་ད་པདྨའི་མེན་ཏོག་གི་ལྟེ་བ་ལ་ཟེའུ་འབྲུ་ལ་ཏེ་ནེ་ང་ཏང་ཏེ་ནེ་གུས་པ་ཆེན་པོ་ཅོས་ཏེ་ཏེ་ནེ་ཁོང་ལ་ང་ཏང་ཅི་པ་བསྟེན་ན་མཛད་དེ་ཁོང་ལ་སྐྱབས་སུ་སོང་མ་མོལ་ཏེ་བསྟེན་མ་ཞུ་ཁན་བོ་ཅི་ཞུ་ནོག་ཟེར་ན་ལྷ་དང་མིའི་ཅི་བསྟེན་མ་ཞུ་ཁན་བོ་འོ་ད་ཏེ་ཨིན་ནོག་མོལ་ལ་ནོག་ཧ་ལ་ལེ། ད་ཏེ་ན་ནང་བཞིན་ཅིག་ཏེ་ནེ་ང་ཏང་ཏེ་མེན་པའང་ཏེ་ནེ་ང་ཏང་ཀུན་ནས་ཞུས་ཏེ་དག་ས་ང་ཏང་ཀུན་ནས་ཧ་ལ་ཡ་ཀུན་ནས་ཞུ་ཅེས་པོ་ཏེ་ནེ་ཅི་ནོག་ཟེར་ན་དུས་ཐམས་ཅད་ཧ་ལ་དུས་ཐམས་ཅད་ལ་དུས་ཚང་མ་ལ་ཏེ་ནེ་རྗེ་བཙུན་མའི་སྐུ་བསྒོམས་ཏེ་ཏེ་ནེ་ཁོང་ངི་གསུང་རིག་སྔགས་ང་ཏང་བཟླས་བརྗོད་མང་པོ་བསགས་མཛད་པའི་སྒོ་ནས་ཏེ་ནེ་ང་ཏང་ཁོང་ནི་ན་ཏེ་ནེ་ང་ཏང་སྲུང་ཅེས་སི་ཏེ་ནེ་གོ་ཆ་ཙོགས་པོ། དག་ས་ང་ཏང་རྗེ་བཙུན་མ་བསྒོམ་པ་དང་ཏེ་ནེ་ཁོང་ངི་ཏེ་ནེ་གསུང་ངི་རིག་སྔགས་བཟླས་བརྗོད་ཀྱི་སྒོ་ནས་ཏེ་ནེ་སྲུང་བའི་གོ་ཆ་ཞུས་ཏེ་ང་ཏང་བདེན་པའི་ཨ་སི་ལས་སྲུང་ཅེས་སི་གོ་ཆ་ཟེར་ན་ཏེ་ནེ་ང་ཏང་དག་ས་དམག་ག་ཆ་ཟེར་ན་གོན་ཅེས་ཙོགས་ཤིག་ཡོང་ནོག། ད་སྲུང་སྐྱོབ་ཅོ་ཅེས་སི་དོན་དག་ག་ནོག། འོ་ཏེ་སྲུང་སྐྱོབ་ཅོ་ཅེས་སི་དགོས་པ་སང་ཏེ་བ་ཏེ་ནེ་རབ་ཏུ་པ་དགའ་བ་མ་ཐད་པོ་ཅན་དང་ཏེ་ནེ་བརྩོན་པར་བྱེད་པའི་ཏེ་ནེ་བརྩོན་པར་བྱེད་པའི་ཏེ་ནེ་ང་ཏང་སྒྲུབ་པ་པོའི་གཟི་བརྗིད་མོལ་ཏེ་ཧ་ལ་ཏེ་ནེ་ཁོང་སུའི་སྒྲུབ་པའི་འགྲོ་ད་ཏེ་བ་ཏེ་ནེ་ང་ཏང་སྒྲུབ་པ་མཛད་དེ་རྗེ་བཙུན་མའི་ཏེ་ནེ་ང་ཏང་སྐུ་བསྒོམ་ཏེ་ནེ་ཁོང་ངི་གསུང་རིག་སྔགས་ཡ་ནི་ང་ཏང་བི་དྱ་མན་ཏྲ་ཚང་མ་མཛད་དེ་ཏེ་ནེ་ཏེ་བོ་ཏེ་ནེ་བདེན་པའི་ཨ་སི་ནེ་ང་ཏང་ད་ད་རེས་ངས་ཞུ་བ་ཙོགས་ལ་རྨི་ལམ་ངན་པ་དང་ཧ་ལ་ཏེ་ནེ་བསྟོད་པ་ངན་པ་དང་ཏེ་ཚང་མ་ཨ་ཅག་ཏེ་ནེ་ང་ཏང་བསྟོད་པ་ངན་པ་ཏེ་ནེ་ང་ཏང་འགོག་ཐུབ་པའི་ཏེ་ནེ་གོ་ཆ་ཙོགས་པོ་ད་རྗེ་བཙུན་མའི་ང་ཏང་ད་དམག་ཅིག་ཆ་ན་ཆས་གོས་གོན་དགོས་པ་ཏེ་ནང་བཞིན་གྱི་ད་ང་ཏང་ཅི་གོན་དགོས་ཟེར་ཀྱག་ཟེར་ན་འོ་ད་ཏེ་ནེ་རྗེ་བཙུན་འཕགས་མ་སྒྲོལ་མའི་སྐུ་བསྒོམ་ཅེས་དང་ཁོང་གི་གཟུངས་སྔགས་དང་ཡ་ང་ཏང་ཕྱག་འཚལ་21་མ་སྐྱོར་ར་མཛད་ཅེས་ཏེ་གཟི་བརྗིད་པས་ཏེ་ནེ་ང་ཏང་ཅི་ཅོ་ཟེར་ན། ཨ་འོ་སེ་ཕར་ཁ་ཕྱོགས་ནས་ཡ་ང་ཏང་གཞན་མ་གུན་ནས་ཏེ་ནེ་ང་ཏང་རྩོད་པ་ཅོ་འགྲོ། ཡ་རྨི་ལམ་ངན་པ་ཡོང་འགྲོ། ཡ་ལྟས་ངན་པ་པ་བཀྲ་མི་བཀྲ་ངན་པ་བཀྲ་མི་ཤིས་པ་མ་མང་པོ་ཞིག་ང་ཏང་བཀྲ་མི་ཤིས་པའི་རིགས་སུ་གྱུར་བ་ཟེར་ནོག་པ། ཏེ་ཐམས་ཅད་སེལ་ལ་མཛད་མཁན་མ་ཏེ་མོལ་ཏེ་སུ་བ་མོལ་ཏེ་ནོག་ཟེར་ན་འོ་ད་རྗེ་བཙུན་སྒྲོལ་མ་ག་སྡུག་བསྔལ་སྲེག་བྱེད་ཀྱི་སྒྲོལ་མ་གསུང་བ་མཛད་དེ་ནོག། འོ་ད་ཁོང་ནི་ཏེ་སེལ་ལ་མཛད་དེ་ཏེ་ནེ་ཏེ་ཚང་མའི་ཀ་ནེ་ང་ཏང་སྲུང་བ་མཛད་ད་ནོག། ཏེ་ནེ་སྐྱབས་པ་མཛད་ད་ནོག། འོ་ད་ཏེ་ཚང་མའི་ཀ་ནེ་ང་ཏང་སྦས་ཏེ་ཟེར་ཏེ་ད་མ་ནེ་ཁོ་རང་སྦས་མཁན་ཙོགས་ལ་ད་ང་ཏང་ཟེར་ན་སེ་ཀྲེ་ཊ་ཟེར་ཏེ་སྦས་མཁན་སྦས་པ་ནང་བཞིན་ཅིག་ཏེ་ཟུག་ང་ཏང་ཅི་ཡོད་ཀྱག་ཟེར་ན་ཏེ་ནེ་རྗེ་བཙུན་སྒྲོལ་མའི་ཏེ་ཟུག་ཏེ་ནེ་གྲོགས་འཕྲིན་ལས་པོ་མཛད་ད་ནོག་མོལ་ཏེ་ནོག་ཧ་ལ་ལེ། འོ་ད་ཏེ་ནང་བཞིན་ཅིག་ཏེ་ནེ་རྗེ་བཙུན་སྒྲོལ་མའི་དག་ས་ང་ཏང་ད་ཀ་རྗེ་བཙུན་སྒྲོལ་མ་ནོག་ཟེར་ན་སྡུག་བསྔལ་སྲེག་བྱེད་ཀྱི་སྒྲོལ་མའི་ཏེ་ནེ་ཁོང་ངི་ཏེ་ནེ་སྐུ་མདོག་པོ་དཀར་པོ་དཀར་མོ་ནོག་ཧ་ལ་ལེ། ཏེ་ནེ་ཞལ་གཅིག་ཕྱག་གཉིས་ཡོད་དེ་ནོག་ཧ་ལ་ལེ། ཞལ་ཞུ་ན་ད་ཞལ་གདོང་གཅིག་ཕྱག་གཉིས་གཉིས་མ་ནོག་པ། ཏེ་ནེ་པདྨ་དང་ཉི་མའི་དཀྱིལ་འཁོར་རི་སྟེང་ང་བཞུགས་ས་མཛད་དེ་ཏེ་ནེ་སེམས་དཔའི་སྐྱིལ་ཀྲུང་མོལ་ཏེ་ད་ཏེ་བ། བཞུགས་པ། ཏེ་ནེ་འོད་ཟེར་གྱི་ཕྲེང་བས་བརྒྱན་པ་བདེན་པའི་ཏེ་ནེ་ང་ཏང་པ་འོད་ཟེར་གྱི་ཕྲེང་བ་ཙོགས་བརྒྱན་ཏེ་ཏེ་པ་འདྲ་མིན་པའི་ཏེ་ནེ་འོད་ཟེར་སྣ་ཚོགས་སེ་ཏེ་ནེ་ཕྱག་གཉིས་ཏེ་ནེ་ཐུགས་ཀར་འོ་ད་ཕྱག་གཉིས་ཨ་ད་ཕྱག་གཉིས་ཡོད་དེ་ནོག་པ། འོ་ཏེ་ཕྱག་གཉིས་ཀྱིས་ཏེ་ནེ་ཐུགས་ཀར་ཟེར་ན་ང་ཏང་དག་ས་སྙིང་གའི་དཀྱིལ་ལ་ཏེ་ནེ་མེའི་སྣོད་ཅིག་བསྣམས་ཏེ་ཡོད་ཀྱག་ཞུ་ནོག་ད། མེ་སྣོད་ཟེར་ན་མེའི་སྣོད་མེ་ཞིག་མེའི་སྣོད་ཅིག་བསྣམས་ཏེ་ཡོད་ཀྱག་ཞུ་ནོག། འོ་ད་ཏེ་བ་བསྟོད་པ་གཙུག་ནོར་རི་ན་ཏེ་ནེ་ཅི་གསུང་ང་མཛད་འདུག་ཟེར་ན། ཕྱག་འཚལ། སྡུག་བསྔལ་སྲེག་བྱེད་སྒྲོལ་མ། པད་དཀར་ཟླ་བའི་དཀྱིལ་འཁོར་དབུས་ན། ཏེ་ནེ་བདེ་བའི་སྟན་ལ་སེམས་དཔའི་སྐྱིལ་ཀྲུང་། ཅུང་ཟད་གཡས་བརྐྱང་དཔལ་གྱིས་བཞུགས་མ། ཕྱག་འཚལ་དཀར་མོ་དུང་གི་མདངས་ལྡན་ཞུས་ཏེ་ད་ཏེ་བདེན་པའི་ཏེ་ནེ་ཕྱག་འཚལ་སྡུག་བསྔལ་ཚང་མ་མེད་ཁན་མཛད་ཁན་ཧྲེ་ག་མཛད་ཁན་ནི་ང་ཏང་སྡུག་བསྔལ་གཅིག་ཀྱང་མ་ལུས་ས་ཟུག་ཁན་ནི་སྒྲོལ་མ། ཏེ་ནེ་པདྨ་དཀར་པོ་ཟླ་བའི་དཀྱིལ་འཁོར་རི་དབུས་ནེ་ཏེ་ནེ་བདེ་བའི་སྟན་ལ་པད་ཁོ་རང་ཏེ་ནེ་བདེ་བའི་སྟན་ལ་ཏེ་ནེ་སེམས་དཔའི་སྐྱིལ་ཀྲུང་ང་བཞུགས་ཏེ་ཅུང་ཟད་ཙ་པིག་གི་ཡ་ཏེ་ནེ་གཡས་པོ་བརྐྱང་ང་མཛད་དེ་བཞུགས། ཏེ་ནེ་ཕྱག་འཚལ་ཏེ་ནེ་ང་ཏང་དཀར་མོ་དུང་གི་མདངས་ལྡན་ཟེར་ཏེ་བདེན་པའི་ད་ཏེ་ང་ཏང་དུང་ཙོགས་སེ་པད་དཀར་པོ་བཞུགས་ཏེ། ཏེ་ནེ་སྣ་ཚོགས་དཀར་དམར་འོད་ཟེར་ཕྲེང་བ། འོ་ད་ཏེ་ཀ་ནེ་སྣ་ཚོགས་དཀར་པོ་དང་དམར་པོའི་འོད་ཟེར་གྱི་ཕྲེང་བ། འགྱིང་བག་སྐུ་ལ་རབ་ཏུ་བརྒྱན་མ། ཏེ་ནེ་འགྲོ་བའི་ཉོན་མོངས་མ་ལུས་སེལ་མ་མོལ་ཏེ། འོ་ད་འགྲོ་བ་ཚང་མའི་ཏེ་ནེ་ཉོན་མོངས་པ་མ་རིག་པ་ཚང་མ་ཏེ་ནེ་པ་གཅིག་ཀྱང་མ་ལུས་ས་ཏེ་ནེ་མེད་ཁན་མཛད་ཁན་མ་སེལ་བཅུག་ག་མཛད་ཁན་མ། ཏེ་ནེ་ཕྱག་འཚལ་བདེན་གཉིས་དག་པའི་ཕྱག་རྒྱ། འོ་ད་ཕྱག་འཚལ་ཏེ་ནེ་བདེན་པ་གཉིས། ཀུན་རྫོབ་བདེན་པ་དང་དོན་དམ་བདེན་པའི་ཧ་ལ་དག་པ་ད་ཏེ་བདེན་པ་ཏེ་ཚང་མ་དག་པའི་ཕྱག་རྒྱ་དང་ཏེ་ནེ་ཕྱག་གཉིས་ཐུགས་ཀར་མེ་ཐབ་བསྣམས་པ། འོ་ད་ཏེ་བོའི་བཞེས་ཏེ་ཏེ་ནེ་ཕྱག་གཉིས་ལ་ཏེ་ནེ་ང་ཏང་མེའི་ཐབ་ཙོགས་ཤིག་ཐབ་ཞུ་ན་ང་རང་ཐབ་ཁོ་རང་མེའི་ཐབ་བསྣམས་པ། ཏེ་ནེ་སྡུག་བསྔལ་མ་ལུས་སྲེག་པ། འོ་ད་ཏེ་ཚང་མ་ཅི་ཟེར་ན་སྡུག་བསྔལ་ཚང་མ་ཏེ་ནེ་མ་ལུས་ས་སྲེག་ག་མཛད་དེ་འགྲོ་རྣམས་ཐར་པའི་ལམ་ལ་བཀོད། འོ་ད་འགྲོ་བ་ཚང་མ་ཏེ་ནེ་ང་ཏང་ཐར་པའི་ལམ་མ། ཏེ་ནེ་ཐར་པ་དང་ཐམས་ཅད་མཁྱེན་པའི་ལམ་མ་མངོན་མཐོ་དང་ངེས་ལེགས་ཀྱི་ལམ་མ་ཏེ་ནེ་ང་ཏང་བཀོད་ད་མཛད་ཁན་ནི་ད་སྒྲོལ་མ་མོལ་ཏེ་ནོག་སྐྱོད་ཚར་ལེ། འོ་ད་དང་ཏེ་དང་མཉམ་པོ་ཏེ་ནེ་ང་ཏང་དག་ས་ཏེ་ནེ་ཁོང་རྗེ་བཙུན་སྒྲོལ་མ་དང་ང་ཏང་སྡུག་བསྔལ་སྲེག་བྱེད་ཀྱི་སྒྲོལ་མ་དང་མཉམ་པོ་ཏེ་ནེ་ད་རགས་ཏེ་ཏེ་ནེ་ང་ཏང་ད་ཏེ་ནེ་དང་ང་ཏང་འཇིགས་པ་གསུམ་ང་ཏང་ཞུས་ཏེ་ཨིན། འོ་ད་དང་ང་ཏང་ཅི་ཞུས་པིན་ཟེར་ན་འོ་ད་ཏེ་ནེ་བཙོན་ར་ལྕགས་སྒྲོག་དང་ཏེ་ནེ་རྒྱལ་པོའི་འཇིགས་པ་ཧ་ལ་ལེ། ད་དེ་རིང་འཇིགས་པ་ཆོམ་རྐུན་འདྲ་ཆོམ་རྐུན་ཟེར་ན་ང་ཏང་ཏེ་ནེ་རྐུན་མ་དང་ཇག་པའི་འཇིགས་པ་ལ་སྐྱབས་པ་ཞུ་ནོག་ད་ལེ། ང་ཏང་དགྲ་ཇག་པ་ལ་སྐྱབས་པའི་འཇིགས་པ། ཏེ་ཀ་ཟུག་ཞིག་ནོག་ཟེར་ན་ཏེ་ནེ་ངོ་མ་ཞིག་ཏེ་ནེ་སངྒ་མི་ཏྲ་ཞུ་ཁན་ཅིག་ཧ་ལ་ལེ། སངྒ་མི་ཏྲ་ཞུ་ཁན་ཀའོ་ང་ཏང་བྱེ་བྲག་སྨྲ་བའི་ད་ང་ཏང་བྱེ་བྲག་སྨྲ་བ་ཞུས་ཏེ་དག་ས་ང་ཏང་ཅི་ག་ཡོད་དེ་ནོག་པ་ལེ། མདོ་སྡེ་པ་དབུ་མ་པ་སེམས་ཙམ་པ་ཏེ་ནེ་བྱེ་བྲག་སྨྲ་བ་ཞུས་ཏེ་ད་བྱེ་བྲག་སྨྲ་བ་པའི་ཏེ་ནེ་སློབ་དཔོན་ཆེན་པོ་ཞིག་ཧ་ལ་ལེ། ཀའོ་ང་ཏང་ནཱ་ལ་མ་ཏེ་ནེ་ང་ཏང་ཁོང་ཉི་ལམ་མི་ནང་ང་ཏེ་ནེ་སངས་རྒྱས་ཤཱཀྱ་ཐུབ་པ་འཁོར་དང་བཅས་པའི་དྲུང་ནེ་ཏེ་ནེ་དྲུང་ངི་ན་ཏེ་ནེ་ལྷ་མོ་སྔོན་མོ་ཞིག་ལྷ་མོ་ཏེ་ནེ་སྐུ་མདོག་པ་སྔོན་པོ་ཞིག་ཏེ་ནེ་བཞུགས་ཏེ་ཏེ་ནེ་ཁོང་ནེ་ཏེ་ལྷ་མོ་སྔོན་པོའི་ཁོང་ལ་ཏེ་གསུང་ང་མཛད་འདུག་ཧ་ལ་ལེ། ཅི་གསུང་ང་མཛད་འདུག་ཟེར་ན་ཁྱེད་ཐེག་པ་ཆེན་པོ་ལ་ལེགས་པར་སློབས་ཤིག་གསུངས་མོལ། འོ་ཏེ་ཏེ་ནེ་རྗེ་བཙུན་སངས་རྒྱས་ཤཱཀྱ་ཐུབ་པའི་སྐུ་མདུན་ནེ་འོ་ཏེ་ལྷ་མོ་སྔོན་པོ་བོའི་ཉེ་རང་ཏེ་ནེ་མ་ནེ་ཐེག་པ་ཆེན་པོ་རྒྱལ་ལ་བཅས་ཏེ་པ་ལེགས་པར་བཅོས་ཏེ་ཏེ་ནེ་སློབ་སྦྱོང་མཛད་མོལ་ཏེ་ཧ་ལ། འོ་ད་ཁོང་ངི་ཏེ་ནེ་ཁོང་ཏེ་ནེ་ཁ་ཆེ་ཞུ་ནོག་དག་ས་ཀ་ཤི་མིར་ལ་ཁ་ཆེ་རུ་ཕེབས་ཏེ་ཏེ་ནེ་ཐེག་ཆེན་ནི་ཏེ་ནེ་མདོ་དང་སྔགས་སི་ཆོས་མང་པོ་གསན་ན་མཛད་ཀྱག་སྐྱོད་ཚར་ལེ། ཏེ་ནེ་གསན་ན་མཛད་དེ་སྟིང་ནེ་ཏེ་ནེ་རྗེ་བཙུན་སྒྲོལ་མ་ཧ་ལ་ད་སངྒ་མི་ཏྲ་ཞུ་ཁན་བོ་རྗེ་བཙུན་སྒྲོལ་མ་ཡི་ཏེ་ནེ་ཡི་དམ་དུ་མཛད་ལོ། ཏེ་ནེ་ཁོང་རྗེ་བཙུན་སྒྲོལ་མ་ད་བདེན་པ་ཐུགས་དམ་གྱི་རྟེན་ཙོགས་མཛད་དེ་ཏེ་ནེ་ཡུལ་དབུས་སུ་ཡུལ་དབུས་ཟེར་ན་ད་རྒྱ་གར་རི་ང་ཏང་ཡུལ་དབུས་ལ་ཏེ་ནེ་སློབ་དཔོན་གྲོལ་སྡེ་ཞུས་ཏེ་ད་མ་ཏེ་ནེ་དག་ས་ང་ཏང་ཡང་རྒྱ་གར་རི་པཎྜི་ཏ་མ་ཆེན་མོ་ཞིག་སློབ་དཔོན་གྲོལ་སྡེ་ཞུ་ཁན་བོའི་མདུན་ནེ་ཏེ་ནེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཧ་ལ་ལེ་གསན་པའི་ཕྱིར་དུ། འོ་ད་ང་ཏང་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟེར་ན་ཏེ་ནེ་པྲཛྙཱ་པཱ་ར་མི་ཏཱ་ཧ་ལ་ལེ། Perfection to the wisdom མོལ་ཏེ། ཏེ་ནེ་པྲཛྙཱ་པཱ་ར་མི་ཏཱ་ར་ཏེ་གསུང་ཆོས་པོ། ཏེ་ཁོང་ནེ་གསུང་བོ། ཏེ་ནེ་གསན་ན་མཛད་ཅེས་ལ་སློབ་དཔོན་གྲོལ་སྡེ་དྲུང་ང་ཕེབས་པའི་དུས་ལ་ཏེ་ནེ་བླ་མ་ཁོང་ལ་ད་ཆོམ་རྐུན་དགྲ་དང་ཇག་པ་ང་ཏང་ཞུ་ན་རོ་བར་ཟེར་ཅེས་མེད་ན། འོ་ད་དགྲ་དང་ཇག་པས་བཟུང་སྟེ། འོ་ད་ཅི་ཡོད་ཀྱག་ཟེར་ན་བཟུང་སྟེ་ཀ་རུ་ཁྱེར་ཀྱག་ཟེར་ན་ཏེ་ནེ་ལྷ་མོ་དུར་ག་ནོག་པ་དག་ས་ང་ཏང་མ་ཏཱ་དུར་ག། འོ་ཏེ་དེ་བི་དུར་ག། དུར་ག་ཏེ་ནེ་ཅི་ཡོད་ཀྱག་ཟེར་ན་ཁོང་ལ་ཏེ་ནེ་དག་ས་ང་ཏང་དམར་མཆོད་བཏང་དགོས་ཤིག་ཀྱག། མིའི་ཏེ་ནེ་ས་ཏེ་ཁྲག་དྲོན་མོ་ཏེ་ནེ་ང་ཏང་ཁྲག་མཆོད་ཙོགས་ཏེ་ཟུག་ག་བཏང་བའི་བཏང་ཅེས་སི་ཕི་ཡ་འོ་ཏེ་སུས་བཟུང་སྟེ་ཁྱེར་ཀྱག་ཟེར་ན་འོ་ཏེ་དགྲ་ཇག་པ་གུན་ནི་བཟུང་སྟེ་ཁྱེར་ཀྱག་ཟེར་བ། ཏེ་ནེ་ཏེ་འོ་ཏེ་ད་ལྷ་མོ་དུར་གའི་ཡ་ནི་དེ་བི་དུར་གའི་ཏེ་ནེ་ང་ཏང་ཀའོ་ཏེ་ནེ་བཞུགས་སའི་དུར་ཁྲོད་དུ་ཀྱག་པ་དུར་ཁྲོད་ཙོགས་ཤིག་ད་ཏེ་དུར་ཁྲོད་དེ་ཀ་ཏེ་ནེ་སླེབས་པ་དང་ ཁོང་ལ་ཏེ་ནེ་རྗེ་བཙུན་སྒྲོལ་མ་པད་གསོལ་བ་སྙིང་ནས་བཏབ་པ་མཛད་ཀྱག་ཞུ་ཡ་ནོག་ད་ལེ། གསོལ་བ་སྙིང་ནས་བཏབ་པ་ཅིག་ནང་ཏེ་ནེ་ཏེ་ཁོང་ཏེ་དུར་ཁྲོད་ལ་ལེབ་ལེབ་བ་འོ་ཏེ་དག་ས་དུར་གའི་ཏེ་ནེ་ཅི་ག་ཞིག་ཡོད་ཀྱག་ད་ང་ཏང་རྟེན་ཞུ་ན་ད་སྐུ་ཡིག་ཙོགས་ཤིག་ཡོད་འགྲོ་བ། ཏེ་ཚང་མ་མ་ནེ་དུམ་བུ་མང་པོའི་ནང་པད་ཀ་སྟེ་ཡོད་མེད་ཀྱག་པད་ཁོ་རང་ཚེ་སྟོར་སོང་སྟེ། འོ་ད་ཏེ་བོའི་བཞག་སྟེ་ཏེ་ནེ་འོ་ཏེ་ཆོམ་རྐུན་པ་ཚང་མ་པད་འཇིགས་ཏེ་ཏེ་ཀ་ནེ་ཁོང་ཕངས་ཏེ་ཏེ་ནེ་ཤོར་ཏེ་སྐྱོད་ཀྱག་ཟེར་ནོག། ཏེ་ནེ་སློབ་དཔོན་ཏེ་ནེ་ཀ་ནེ་ཏེ་ནེ་མ་ནེ་ད་དག་ས་ང་ཏང་སངྒ་མི་ཏྲ་ཏེ་ནེ་སློབ་དཔོན་མ་ཏེ་ནེ་སྐུ་ཨ་ཅང་མ་ཕེབས་ས་མ་སྐྱིད་པོ་དང་མཉམ་པོ་ཡང་ཏེ་ཀ་ནེ་ཏེ་ནེ་དག་ས་སློབ་དཔོན་གྲོལ་སྡེ་དྲུང་དུ་ཏེ་ཟུག་ག་ཕེབས་ཀྱག་ཞུས་ཏེ། འོ་ད་ཨི་བོ་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན་ད་ཆོམ་རྐུན་གྱི་འཇིགས་པ་ལ་སྐྱོབ་པ་ཞུས་ཏེ་ལེ། ད་ང་ཏང་འཇིགས་པ་ཏེ་ནེ་དག་ས་ཙམ་ཡོད་ཀྱག་ཟེར་ན་འཇིགས་པ་བཞི་ཡང་ནེ་ཏེ་ནེ་ང་ཏང་ད་བཞི་པའོ་ཧ་ལ་བཞི་པའོ་ཏེ་ནེ་ང་ཏང་ཆོམ་རྐུན་གྱི་འཇིགས་པ་ལ་སྐྱོབ་པ་ཞུ་ཁན་བོ་ད་ཏེ་ཟུག་ཞིག་ཨིན་ནོག། འོ་ད་ཏེ་ན་ནང་བཞིན་ཅིག་ཏེ་ནེ་ད་ང་ཏང་གླང་ཆེན་གྱི་འཇིགས་པ་ལ་སྐྱོབ་པའི་ཏེ་ནེ་ང་ཏང་སེང་གེ་དང་སྟག་གཟིག་གི་འཇིགས་པ་ལ་སྐྱོབ་པ། ཏེ་ནེ་ང་ཏང་བདུན་པ་ཏེ་ནེ་དུག་ཧ་ལ་དུག་ཐམས་ཅད་ང་ཏང་དུག་སྦྲུལ་ལི་འཇིགས་པ་ལ་སྐྱོབ་པ། ཏེ་ནེ་བརྒྱད་པ་ཏེ་ནེ་ཤ་ཟ་ཏེ་ནེ་སྲིན་པོ་གནོད་སྦྱིན་གཟའ་ཀླུ་སོགས་ཏེ་ནེ་འཇིགས་པ་ལ་སྐྱོབ་པའོ། ད་འོ་ཟུག་ག་ཏེ་ནེ་ང་ཏང་ཡང་རྗེ་བཙུན་སྒྲོལ་མའི་ཏེ་ནེ་ང་ཏང་ཕན་ཡོན་རེ་རེ་ཏེ་ཟུག་ག་ཡོད་ཀྱག། ད་ཏེ་ཚང་མ་ང་ཏང་ཚིག་ཚིག་ལ་ཞུ་ཅེས་སི་ཏེ་ནེ་བརྩོན་འགྲུས་ཅོ་ཨིན། ད་དེ་རིང་ཨི་ཙམ་ཞིག་ཨིན། ཏེ་ནེ་ཚང་མ་ལ་ཐུགས་ཕན་གསོ་བའི་རེ་བ་ཡ་ཇུ་ལེ། བཀྲ་ཤིས་བདེ་ལེགས། མཚན་མོ་བདེ་ལེགས།